ବଡ଼ମା ମାନେ ବହୁତ ସୁନ୍ଦର ଗାଇଛନ୍ ଆଜ୍ଞା। ଆଉର୍ ଇ ଭିଡିଓରେ ବହୁତ ପ୍ୟାର ଦେବେ। ଆଉର୍ ବଡ଼ମା ଗୁଟେ ବହୁତ ଗାଇଛନ୍, କେନ୍ତା ଗାଇଛନ୍ ଯେ ଆସୁନ୍ ଜାନମା। ପିଲା ମତେ ଲାଗବେ ରେ ପିଲା। ନାଇଁ ଲାଗନ୍, କେହେ ନାଇଁ ଲାଗନ୍। କିଏ ଲାଗବା? ଏ ନଈରି ସେ ପାଲେ ରେ ମା ଭାଇ ଘର। ସୁନା ଦେମି ରୂପା ଦେମି ଡଙ୍ଗା ପାରି କର। ତମର ଏ ସୀତାକେ ହରାଇ ଗଲେ ବନବାସ। ନନୀରେ ଲଙ୍କା ଗଡ଼ ଗଲା ନାଶ। ଦେ ରେ ହୁଲାହୁଲି। ଗିନି ଚାଡ଼ା ଗିନି ଗିନି ଚାଡ଼ା। ଏ ଯେ ଗିନି ଚାଡ଼ା ଗିନି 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 ଗିନି। ଦେଖ ଆଜ୍ଞା, କେନ୍ତା, ତାମାନେ ସତେ, ହଁ, ପଦେ, ପଦେ କହ। କିଏ ରେ? ଗିନି ଚାଡ଼ା ଗିନି ଗିନି ଚାଡ଼ା। ଏ ଯେ ଗିନି ଚାଡ଼ା ଗିନି ଗିନି ଚାଡ଼ା। ଏ ଯେ ଗିନି ଚାଡ଼ା ଗିନି ଗିନି ଚାଡ଼ା। ହଁ, ଆର୍ ପଦେ ହୋ, ଆର୍ ପଦେ। ହଁ। ଇ ବୁଆ, ଆର୍ ପଦେ ହୋ। ଆନି ଦେବ ଶାଗୁନ ମୁଡ଼ା, ଶେଷ ବାବୁ ଗାଧୁଥିମି ବେଲ ବୁଡ଼ା, ବଲ୍। ମୁଁ ତ ଗାଧୁଥିମି ବେଲ ବୁଡ଼ା ରସିଆ ପିଲା। ହେ, ହେ! ଗିନି, ଗିନି। ଏ ଦଉଲ ଉପରେ ଗୋ ପଣକା ବେଟେ ଗୁଡ଼ି, ତତେ ନାଇଁ ସାଜେ ଗୁଡ଼ର ମୋର୍ ପୁଆଁରି, ଧନରେ ଜନମେ ନଲ ଗୁଡ଼ି ହୋ। ମାର, ମାର, ମାର! ଆଜି ଫିର୍ କେଚକେଚା କଟାରେ ପିନ୍ଧିଲେ ଚାରିଆଡ଼େ। ହଁ, ବଏଲେ ଆର୍ ପଦେ ଫେର୍, ଆର୍ ପଦେ କହ। ହଁ, ଦେଖ ଶ୍ରୋତା ବନ୍ଧୁ, କେନ୍ତା ସୁନ୍ଦର, କେନ୍ତା ସୁନ୍ଦର, ହଁ। ହଁ, ଚାଲୁ। ତୁଲସୀ। ତୁଲସୀ ଗୁଟେ ଗାନାଟେ ଫେର୍ ଗାଏବେ। ଅଙ୍ଗା, ଦେଖ, ସବେ ହୁଲାହୁଲି ଦେବ, ହେଁ? ସବେ ହୁଲାହୁଲି ଦେବ। ଅଙ୍ଗା, ଟିକେ ଦେଖ ଇଆଡ଼େ। ଏଇଟା ଆମର୍ ଗାଁର ସବେ ବରା ପକଡ଼ି ବନାସନ୍। ଆରୁ ସେଟା ଆମର୍ ବହେନଟେ, ସେଟା ଆମର୍ ମାଇଁ ସମୟ। ଆରୁ ଏଇଟା କେନ୍ ଗାନା ଗାଏବେ ଯେ ସେଟା ଟୁପୁର ଫୁସୁର ଚାଲିଛେ। ଆରୁ ଦେଖୁନ୍ ଆଜ୍ଞା ମାନେ, ହଁ, ଦେଖ, ଏଟା ଟୁପୁର ଫୁସୁର ଚାଲିଛେ, ତାକର୍ ଗାନା ଶିଖା ଶୁଖି ଏଇଟା। ହଁ, କେନ୍ ଗାଏବେ ଏଛେନ୍। ହଁ, ଚାଲ। ଏ ପଲସା ଗଛ ଗୋ ଗୁନୁଚା କଲା ବସା, ପାନି ନାଇଁ କି ବରଷା ନାଇଁ, ବରଘରିଆରେ ଭିଜାଇ ଦେଲା ମେଛା ହୋ। ଓହୋଇ! ଆମର୍ ସାହୁକାର ବୋଲବାରଟା। ଆମର୍ ସାହୁକାର ବୋଲବାରଟା। ହଁ, ହଁ। ହଁ, ହଁ। ଦେଖ, କେନ୍ତା ସୁନ୍ଦର ଆଜ୍ଞା। ମାନେ ବଡ଼ମା ମାନେ ଜାନିଛନ୍। ସେଟା ମୋର୍ ମା ବି ଶିଖଉଛେ, ମୋର୍ ମା ବି ଜାନିଛେ, ଟିକେ ଲାଜେ ହଉଛେ ଆଜ୍ଞା। ଆଉ ମୋର୍ ମା ଟିକେ ଜାନିଛନ୍ ଗୀତ ଯେ ଟିକେ ଲାଜେ ହଉଛନ୍। ସେଟା ଶିଖେଇ ଦଉଛନ୍ ମୋର୍ ବଡ଼ମାକେ। ଏ ଆମର୍ ଗାଁ ଗୁଠର ଗୋ ଚୁପୁକୁ ଚୁପା ଘାଇ, ଧୀରେ ଧୀରେ ମୁନ୍ଦା ଦେବ ମୋର୍ ବସାଇ, ଆମର୍ ସାନ ବାବୁ ଦେବେ ଖଜା ଖାଇ ହୋ। ରୋହଇ! ଦେଖୁନ୍ କେତେ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର। ହଁ। ଘିଟି ଘିନାଡ଼ା, ଘିଟି ଜାଡ଼ା। ହଁ, ଏଇଟା ଦେଖ, ଗୁଟେ ବହୁତ, ତାମାନେ ଦୁନିଆରେ ବହୁତ ମଜାକିଆ ଲୋକମାନେ ଅଛନ୍ ଆଜ୍ଞା। ଦୁନିଆ ଏଇଟା ଗୁଟେ ଶ୍ରୁତି ହେ, ବୁଝିଲେ କି ନି? ହଁ, ଗା। ଏଛେନ୍ ମୋର୍ ବଡ଼ମା ଗୁଟେ ଗାନାଟେ ଗାଏବେ। ଆର୍ ଆପଣମାନେ ଗଲା ବର୍ଷ ବି ଦେଖିଥିଲେ, ଇ ବର୍ଷ ବି ଦେଖବେ। ଆର୍ ବହୁତ ସୁନ୍ଦର ଗାଏସନ୍। ଆର୍ ମୁଇଁ ମା ଭଉଣୀକେ କହେମି, ଆଗ ସବେ ହୁଲାହୁଲିଟେ ଦେବ। ଇଏ ରେ। ହଁ। ଘିଟି ଘିନା। କିଏ ରେ? ତାର ଘିଟି ଘିଟି, ତାର ଘିଟି ଘିଟି। ହେ, ହେ। ଠିକ୍। ହଁ। ଇଟା ମୋର୍ ମା, ଦେଖୁନ୍ ଆଜ୍ଞା, ଏଟା ମୋର୍ ମା, ଆର୍ ସେଟା ମୋର୍ ବାପା ବସିଛନ୍। ଆର୍ ଆପଣ ମୋର୍ ମା ବୁଆକେ ନାଇଁ ଦେଖି, ମୋର୍ ମା ବୁଆକେ ଦେଖଉଛେଁ ଆଜ୍ଞା, ହେଦିନ ବି ଗଲା ଭିଡିଓ ବି ଦେଖିଛନ୍। ଆରୁ ନମସ୍କାର କରିଦେ ମା, ନମସ୍କାର ଆଜ୍ଞା ମାନେ ବଲ୍। ହାତ ଯୁଡ଼ିକିରି ଗୋ। ହଁ, ଆର୍ ଆମେ ଏଇଟା ପହ୍ଲା ରୁଉଛୁଁ। କହ। ଆମେ ପହ୍ଲା ରୁଉଛୁଁ ଇଟା। ହଁ। ନମସ୍କାର, ହଁ। ସେଟା ମୋର୍ ବାପା ବଇଛନ୍, ଦେଖ ଆଜ୍ଞା। ଇଟା ଗୁଟେ ଗୁଟେ ଶ୍ରୁତି କିନି ଆଜ୍ଞା, ବୋଇଲେ ସେଥିର୍ ଲାଗି। ଆରୁ ମୋର୍ ବଡ଼ମା କେ କହେମି, ରିକ୍ୱେଷ୍ଟ କରମି, ଆରୁ ଗାଏବେ। ଗା ଗୋ। ଏ ଠୁଟି ଟଙ୍ଗିଆର ଗୋ ଚୁପୁକୁ ଚୁପା ଘାଇ, ଧୀରେ ଧୀରେ ମୁନ୍ଦା ଦେବ ମୋର ବସାଇ, ମା ବନେ ଗୋ ନେବ ଖଜା ଖାଇ ହୋ। ଦିଅ ଗୋ। ହା, ହା, ହା। ଆରୁ? ଏ ଅଷାଢ଼ ମାସର ଗୋ ସଡ଼ିଆ ଗୁଲି, ପହ୍ଲା ରୁଥିଲେ କାଲି ମୋର କଜଲି, କଜଲି ଗୋ ନି ଦେଲା ହୁଲା ହୁଲି ହୋ। ଚାଲ, ଚାଲ, ଚାଲ। ଆରୁ, ଆରୁ? ହଁ, ଦେଖ ଆଜ୍ଞା, କେନ୍ତା ସୁନ୍ଦର ଗାଉଛନ୍ ଆମର୍ ଅଞ୍ଚଳରେ। ଦେଖ କେନ୍ତା ସେଟା, ହଁ। ବୁଆ ଗୋ, ଦେଖ ଆଜ୍ଞା, ସୋର୍ କରି ଦଉଛନ୍ ତାର୍ ମାନେ। ହଁ, ହଁ। ଏ ବଡ଼ ଦଉଲର ଗୋ ବିଚିତ୍ର କପାଟ, ମାଛି ଛିଗିବାକେ ଗୋ ଯମ ନାଇଁ ବାଟ, କେଉଁ ବାଟେ ଚୁର ମୋର ପଶିଛେ, ଧନ ଗୋ ବୁଝେ ରତ୍ନ ଖଟ। ଦିଅ, ଦିଅ, ଦିଅ। ବୁଆ ଗୋ। ହଁ, ହଁ, ହଁ। ଆରୁ? ତ ଦେଖ, ବହୁତ ମାତ୍ରାରେ ତମେ ସେନେ ଦୁଇଟା, ସେନେ ଦୁଇଟା ରହୁଛନ୍ ଆଜ୍ଞା। ଭୁତିଆର ତ ନି ମିଲବାର୍, ଗୁଟା ପାଞ୍ଚେ ସାତେ ଆସଲେ ବି ତାମାନେ ଡୁଲି ମାନେ ମୁଲେଇକରି ରୁଇ ଦଉଛନ୍। ଦେଖୁନ୍ ଏଟା, ଗାଡ଼ି ଗୋଟେ କାଦୁ ବି ଚାଲିଛେ। ଚାଷୀ ଲୋକ୍ ନ ସୁଖେ ରହବା, 6 ମାସ ଖଟବା ବୋଇଲେ 6 ମାସ ବସିକିରି ଖାଏବା, ବରଷ ଦୁ ପୁରା ବସିକିରି ଖାଏବା ଆଜ୍ଞା। ଚାଷୀ ନୁ ଆର୍ କିଏ ଦୁନିଆରେ ବଡ଼ ନାଇଁନ, ବୁଝଲେ ସାର୍? ଆଉ ଆମେ ତ ଚାଷୀ ଆଜ୍ଞା, ଆମେ ତ ସମ୍ବଲପୁରିଆ ଲୋକ୍, ଚାଷ୍ ଯୋ ନାଇଁ କର୍ମା ବୋଇଲେ କେନ୍ତା କରି ଚଲ୍ମା? ଚାଷ୍ ବି ତାର୍ ସଙ୍ଗେ ସଙ୍ଗେ ଆର୍ ବି ଆମର୍ ଅନେକ କାମ୍ ଧନ୍ଦା ଅଛେ। ଇଟା ପହ୍ଲା ରୁଉଛୁଁ ଆଜ୍ଞା। ଆଉ ଅଧା ରୁଇଲେନ, ଆଉ ଏଟା ଫେର୍ ଏଟା ରୁଉଛନ୍। ଆରୁ ଗୁଟେ ମୋର୍ ସମଧେନ୍ଟେ ଅଛନ୍, ଗାନାଟେ ଗାଏବେ। ଆରୁ ପହ୍ଲା ଏଟା ମାନେ ପିଟିକି ରଖା ହେଇଛେ ଏଟା ଆରିରେ। ଏଟା ମୋର୍ ମାଇଁ ଗୁଟେ ଆଉଛନ୍, ଗାନା ବି ଗାଏସନ୍। ହଏ, ଆରୁ ଗାନାଟେ ଗାଏବେ। ଆରୁ ଆଜି ମୋର୍ ସମଧେନ୍, ଆଜ୍ଞା ଟିକେ ଇଆଡ଼େ ଟିକେ ଦେଖ। ହଏ, ଜାନସନ୍, ଜାନସନ୍। ଆଉ ସବ୍ ଟିକେ ହୁଲାହୁଲି ଦବ ଟିକେ। ବୁଝିଲ କି ନି? ଆଉ କାଁ ବଏଲ ଆଜ୍ଞା? ଆରୁ ଏଟା ଦେଖ। ଆରୁ ସମଧେନ୍ ଗାନା ପଦେ କହ ହୋ। ହୋ ଆଜ୍ଞା। ଗାନା ପଦେ କହ, ଏଇଟା ଦେଖ। ତାକର ହୀରା ବାବୁର ଦାଁତ। ଆଁ? ଗାଁ ମୁଡ଼େ ଗାଁ ମାଙ୍ଗେ। ଏଟା ଅରୁଣା ଗୁଟେ ଗାଏବା। ଅରୁଣା ଗା ଗୁଟେ। ଆର୍ ଯାହା ବି ହଉ, ଆର୍ ଆପଣମାନେ ରୁଆଲେ ନ କିନି କମେଣ୍ଟ ମାଧ୍ୟମରେ ଜଣାବେ ମୋର ଶ୍ରୋତା ବନ୍ଧୁ, ଦର୍ଶକ ଦର୍ଶିକା। ଆରୁ ଅଙ୍ଗା, ଗା, ଗାନାଟେ ଗା। ଅଙ୍ଗା, ଗାନାଟେ ଗା। ହେଟା ଦେଖ, ଅଙ୍ଗା ହେଟା ଆମର୍ ଗାଁର ବରା ପକଡ଼ି ଛାନସନ୍ ଆଜ୍ଞା। ହଏ। ଆରୁ ଗୁରଗୁଚା କଲେ ଭାଙ୍ଗ ଟିକେ ପକେଇଥିଲେ ତ। ବୋଲେ ଆଜ୍ଞା, ଦେଖ ଟିକେ ଆଡ଼େ। ଗ ପଦେ ଗ। ହଁ, ଗ। ଏ ଆମର୍ ଆଜ୍ଞା ଗାନା ପଦେ ଗାଇବେ। ଗନ୍ ଆଜ୍ଞା। ପଦେ ଗ। ହଁ, ହଁ। ଯା, ଗ, ଗ, ଗ। ଏଟା ଗ, ଗାଇଲେ ସବ୍ ହୁଲାହୁଲି ଦେବ ପଦେ, ହାଁ? ହଁ। ହଁ, ଆଗ ସବ୍ ହୁଲାହୁଲି ଦେବ। ଏ ବାହ, ଜାନିଛନ୍, ଜାନିଛନ୍, ଜାନିଛନ୍। ମା ଦୁଇ ପଦ୍ ଗାଇବେ। ଆର୍ ଆପଣମାନଙ୍କୁ ଗଲା ବର୍ଷ ବି ଭିଡିଓ ଦେଖେଇକରି ଛାଡ଼ିଥିଲି, ଆର୍ ଇ ବର୍ଷ ବି ଏଇଟା ଭିଡିଓ ଦେଖେଇ ଛାଡ଼ୁଛେଁ ଆଜ୍ଞା। ଆରୁ ଆମେ ତ ଚାଷୀ ଲୋକ୍ ଭାଇ, ଚାଷ୍ ପଠେ ନି କଲେ ତ ନି ଚଲି ପାରୁଁ। ଆଉ ମୋର୍ ବଡ଼ମା ଏଇଟା ଦୁଇ ପଦ୍ ଗାଇବେ, ଗା। ଗା ଗୋ, ଗା। ଦେଖ, ଏଇଟା ଗାଡ଼ିଟା କାଦୋ ବି କରୁଛେ। ଆରୁ ଆପଣମାନେ ବି କମେଣ୍ଟ କରିକି ଜଣାବେ ଆଜ୍ଞା, ରୁଇଲେ ନ କି ନି ଯେ। ଏଇଟା ମୋର୍ ବାପା, ହେଟା ଦେଖ। ଏଇଟା ମୋର୍ ବାପା ଆଜ୍ଞା, ମୋର୍ ସାଙ୍ଗେ ମାନ୍ଦଲ ବି ବଜେଇଥିଲେ। ଏଟା ଜାନୁଛ, ସେଟା ମୋର୍ ଦାଦା। ଆଉ କାଦୋ ବି ଚାଲିଛେ, ଆଡ଼େ ରୁଆ ବି ଚାଲିଛେ, ଅଧା ରୁଇ ସାଇଲୁନ। କାଲି ବର୍ଷା ଲାଗି ମୁଇଁ ଭିଡିଓ ସୁଟିଂଟା କରି ନି ପାରଲି। ଆର୍ ମୋର୍ ବଡ଼ମାକେ ରିକ୍ୱେଷ୍ଟ କରୁଛେଁ, ମୋର୍ ବଡ଼ମା ଗାଇବେ।